ຕົງໆເລີຍແຫຼະ ອັນນີ້ຕົງໆເລີຍ ໄມ່ມີອ້ອມຄ້ອມນະ. ໃນຢູໂຣບ ຖ້າປະເທດໃດບໍ່ເປັນປະຊາທິປະໄຕ ເຂົາລົງໂທດເບິດ. ເຂົາໃຫ້ເຈົ້າເປັນປະຊາທິປະໄຕເບິດ. ນະໂຍບາຍຂອງຢູໂຣບນີ້ ໃຫ້ທຸກປະເທດໃນພູມິພາກເປັນປະຊາທິປະໄຕ ແລະ ໂປ່ງໃສກັນໝົດ. ຖ້າເຈົ້າໄມ່ໂປ່ງໃສ ໄມ່ໃຫ້ຕັງ ໄມ່ໃຫ້ເງິນ ໄມ່ສະໜັບສະໜູນ. ຖ້າໃຄໄດ້ປະຊາທິປະໄຕ ເຂົາສະໜັບສະໜູນໝົດ. ເລື່ອງຄວາມສຳພັນ ເຈົ້າສຳພັນກັບໂຈນ ເຈົ້າກໍເປັນໂຈນ ເຈົ້າໄມ່ໄດ້ສະອາດກວ່າໂຈນນະນະ. ຖ້າເຈົ້າເປັນຂະໂມຍ ເປັນໂຈນ ເປັນເທໂຣຣິສ ເຈົ້າໄປສຳພັນກັບເທໂຣຣິສ ເຂົາກໍບອກວ່າເຈົ້າເປັນເທໂຣຣິສ. ເຈົ້າໄມ່ໄດ້ເປັນຄົນດີແຄ່ໄໜນະ. ອັນນີ້ດູນະໂຍບາຍນະ ທີ່ພູດນີ້ນະ ບອກວ່ານະໂຍບາຍເປັນແບບນີ້. ດັ່ງນັ້ນແຫຼະ ຊ່ອງໄທກໍແມ່ນເອກະຊົນເຂົາອອກ ບໍ່ແມ່ນຊ່ອງລັດຖະບານອອກເດີ. ເອກະຊົນເຂົາເລີ່ມເຂົ້າໃຈແລ້ວດຽວນີ້ນະ. ສະບາຍດີນ້ອງຈັນທະວີ. ໝ່ຳກຳລັງເລືອກຕັ້ງ ພະມ້າກຳລັງເລືອກຕັ້ງ ໄທພາດ ໜ້າຈະທຳໃຫ້ພະມ້າໄມ່ເລືອກຕັ້ງ. ນີ້ ມັນເປັນໄປບໍ່ໄດ້ແລ້ວ ເພາະພະມ້າມັນກໍຊິຕາຍເດ. ຕອນເຫດການປະຕິວັດແມ່ນໃຜຢູ່ເບື້ອງຫຼັງ ເຂົາກໍຮູ້. ເຈົ້າຊິປິດໄດ້ບໍ່ ຕາຕະລາ? ບໍ່ມີປິດໄດ້ດອກໂລກນີ້. ເຈົ້າຊິເອົາຝ່າມືປິດໂລກໄດ້ໄວ້ບໍ່ໄດ້ດອກ. ໄມ່ໄດ້ມີອຳນາດຂະໜາດນັ້ນ. ເຈົ້າໄມ່ໄດ້ມີອຳນາດຂະໜາດນັ້ນ. ເຂົາຮູ້ໄຕໝົດ, ໂລກເຂົາເຫັນໝົດ. ເຈົ້າອາດຈະປິດບັງໄວ້ ຟ້າ ເອົາຝ່າມືປິດທ້ອງຟ້າໄວ້ໄດ້ຢູ່ນະ. ຄົນໄມ່ໄດ້ໂງ່ຂະໜາດນັ້ນນະ. ຄົນມັນສະຫຼາດກວ່າແລ້ວທຸກວັນນີ້ນະ, ໄມ່ໄດ້ໂງ່. ເຂົາເຫັນໝົດ, ທຳອະໄລເຂົາກໍຮູ້ໝົດ, ແຕ່ແຄ່ເຂົາໄມ່ພູດ, ໄມ່ຢາກຈະພູດ, ຢາກຈະຫຼີກລ່ຽງ, ໄມ່ພູດ. ແຄ່ນັ້ນແຫຼະ. ກິນເອົາລະ, ກິນອັນນັ້ນເດ, ເນົ່າກໍກິນເອົາເນົ່າ, ດີກໍກິນເອົາດີເດີ. ສະບາຍດີມົນ. ດັ່ງນັ້ນພີ່ນ້ອງ, ທຸກວັນນີ້ໃຄຄິດອະໄລ, ໃຄທຳອະໄລ, ເຂົາເຫັນໝົດ. ໃນຕ່າງປະເທດ, ໃນປະເທດທີ່ຢູໂຣບໄໝ, ໃນຄານາດາ, ໃນໃສກໍຕາມ, ຄານາດາຫ່າງກັນກັບຢູເຄຣນ 100 ໄມ 1,000 ລີ້, ແຕ່ທຳໄມເຂົາໃຫ້ການຊ່ວຍເຫຼືອຂະບວນປະຊາທິປະໄຕ, ຂະບວນທີ່ເປັນການປົກຄອງທີ່ເປັນປະຊາທິປະໄຕ? ເຂົາໄມ່ໄດ້ຊ່ວຍຜະເດັດການນະ, ເຂົາໄມ່ໄດ້ຊ່ວຍຣັດເຊຍນະ, ເຂົາໄປຊ່ວຍຢູເຄຣນ. ແລ້ວເຂົາກໍຜັກດັນໃຫ້ຢູເຄຣນນີ້ເປັນປະຊາທິປະໄຕ, ໃຫ້ໂປ່ງໃສ, ເຫັນບໍ່? ປະເທດເຂົາເສຍເງິນໄປຫຼາຍພັນລ້ານ, ຄານາດາໃຫ້ໄປ 3,000 ລ້ານມື້ວານນີ້, 2,000 ກວ່າລ້ານ, 2,000 ກວ່າລ້ານ. ຄົນຄານາດາບົ່ນໄໝ? ໄມ່ບົ່ນພໍຄຳເລີຍ. ຂ້າພະເຈົ້າເອງນີ້ກໍບໍ່ໄດ້ບົ່ນພໍຄວາມເລີຍ. ເຫັນດີ ຊ່ວຍໄປ. ເຫັນບໍ່ລະ? ແຕ່ໃນປະເທດເອເຊຍນີ້ ແທນທີ່ຈະສົ່ງເສີມພັດທະນາປະຊາທິປະໄຕ, ກັບໄປສົ່ງເສີມຜະເດັດການ, ໃຫ້ກົດຂີ່ຂົ່ມເຫງໄປຕື່ມອີກຊ້ຳ, ຊ້ຳເຕີມໄປອີກດ້ວຍ. ມັນເຈັບໄໝ? ມັນເຈັບ, ເຈັບจี๊ດທີ່ສຸດ, ເຈັບທີ່ສຸດ. ເຫັນແລ້ວລຳຄານຕາຈິງໆ, ລຳຄານຕາ. ຮູ້ຈັກໄໝລະ? ມັນເປັນພິດໃນຕານີ້ນະ, ມັນລຳຄານຕາ. ມັນເປັນພິດຕໍ່ສາຍຕາ, ມັນໄມ່ດີ. ຮ່ວມມືກັບໂຈນ, ພັດທະນາກັບໂຈນ, ສຳພັນກັບໂຈນ. ເຮົາກໍຕັ້ງຂໍ້ຄິດວ່າ ສົງໄສວ່າພວກມັນເປັນໂຈນໄໝເນຍ? ມັນເປັນໂຈນອີກແບບໜຶ່ງໄໝເນຍ? ເຮົາກໍຄິດອີກໄດ໋. ອັນນີ້ຕັ້ງຄຳຖາມໃນໃຈຢູ່ນະ, ແຄ່ໄມ່ໄດ້ພູດວ່າ ແລ້ວຖາມວ່າກຳແພງຫົວໃຈຄົນລາວນີ້ແມ່ນຫຍັງ? ລະຫວ່າງປະຊາທິປະໄຕກັບລະຫວ່າງຜະເດັດການນີ້ ປ່ຽນແປງຈາກຜະເດັດການມາເປັນຄົນດີໄດ້ໄໝ? ມາເປັນປະຊາທິປະໄຕໄດ້ໄໝ? ແລະ ລາວນີ້ຮ່ວມມືກັນພັດທະນາໄດ້ໄໝ? ມຶງຊິຕາຍບໍ່ ບັກໜ້າຈືດອີໜ້າຫຼ່ຽມ? ບັກສອນໄຊ ບັກທອງລຸນ ມຶງຊິຕາຍຫ່າບໍ່? ມຶງຊິຕາຍກໍຕາຍຊະ, ມື້ແລງນີ້ຕາຍໄປຊະ, ຕາຍຈາກໂລກນີ້ໄປຊະ. ມັນຄັບໂລກນີ້ ມັນເບື່ອ. ເຫັນບໍ່ລະ? ຖ້າສູເປັນປະຊາທິປະໄຕບໍ່ໄດ້ ສູຕາຍຊະ. ລວມລາວບໍ່ໄດ້ ສູຕາຍຊະ. ສູແບ່ງແຍກ ສູມາເຮັດນີ້ນະ 50 ປີ ມີແຕ່ການແບ່ງແຍກ ມີແຕ່ການຂ້າການຟັນ ມີແຕ່ການກ່າວຫາ ມີແຕ່ການໃສ່ຮ້າຍກັນມາ ຄົນລາວນີ້ນະ. ວ່າແຕ່ໂຕເອງດີຢູ່ທຸກມື້ທຸກວັນ ສະຫຼາດສ່ອງໃສ. ຮະ ໂລກນີ້ເຂົາສົ່ງເສີມໃຫ້ເປັນປະຊາທິປະໄຕຈອນ ແຕ່ອີກຝ່າຍໜຶ່ງສົ່ງເສີມໃຫ້ເປັນຜະເດັດການ. ວ້າວ ສູດນີ້ມັນດີທຳໄມເນຍ? ດີນະເນຍ ໜ້າສົ່ງເສີມນະ ໜ້າສົ່ງເສີມນະ ໜ້າຍົກຍໍປໍປັ້ນນະ ໜ້າຂຽນບັນທຶກໃນປະຫວັດສາດໄວ້ແລ້ວນະ ວ່າເຂົາສົ່ງເສີມຜະເດັດການດີກວ່າ ສ້າງສຳພັນກັບຜະເດັດການດີກວ່າກັບຄວາມຄິດຂອງປະຊາຊົນ. ແຕ່ໃນປະເທດຢູໂຣບເຂົາບອກວ່າ ເຂົາເອົາປະຊາຊົນເປັນໃຫຍ່ເປັນຕົວຕັ້ງ. ໃຄເປັນຜະເດັດການເຂົາໄມ່ເອົາ ເຂົາປະນາມໝົດ ເຂົາລົງໂທດໝົດ ເຂົາໄມ່ຮ່ວມສັງຄະກຳນະ. ແຕ່ອີກບາງປະເທດໃນເອເຊຍນີ້ຕ້ອງສັງຄະກຳກັບໂຈນ ກັບພວກຜະເດັດການ ໄດ້ຢູ່ໄດ້ກິນ. ຊິເປັນຮຸນເຊນກະຢ່າ ຊິເປັນໃຜກະຢ່າ ກູເລຍໄປກ່ອນ ກູໄດ້ກິນ ກູເລຍໄປກ່ອນ ກູເປັນສ່ຽວເປັນເຫີຍກັນກ່ອນ ກູໄປພັດທະນານຳກ່ອນ ກູກອດຄໍກ່ອນ ເປັນສ່ຽວກ່ອນ. ເປັນຍັງໄງລະ? ໄດ້ຮຸນເຊນ. ຄົນທີ່ເປັນຄາດຕະກອນ ຂ້າຄົນໜຶ່ງຄົນຈັບເຂົ້າຄຸກ ໄມ່ໄດ້ຂ້າຄົນຈັບເຂົ້າຄຸກ ແຕ່ລັດຖະບານຜະເດັດການຂ້າຄົນເປັນໝື່ນເປັນແສນ ໄມ່ໄດ້ເຂົ້າຄຸກ ໄມ່ຜິດ. ເອົາສົມບັດສົມພອນຫາຍໄປທັງຄົນ ກາງວັນແສກໆ ກໍໄມ່ໄດ້ຜິດ ໄມ່ໄດ້ກະໜຽມມືມິດນິດດຽວ ໄມ່ໄດ້ອາຍໂລກນິດດຽວ. ເຂົາກໍຮູ້ ລັດຖະບານກໍໄມ່ໄດ້ເຄີຍປະນາມເລີຍ. ໃນຕ່າງປະເທດນີ້ເຂົາສົ່ງສານໄປປະນາມທົ່ວໂລກ ແຕ່ມີບາງປະເທດມິດຢູ່ ມິດຢູ່ປານຫອຍໄຂ່. ເພາະສົມບັດສົມພອນນັ້ນໄປກີດກັນຜົນປະໂຫຍດຂອງເຂົາ. ເຂົາກຳລັງຈະໄປຂຸດຄົ້ນບໍ່ແຮ່ ເຂົາກຳລັງຈະໄປສຳປະທານ. ສົມບັດສົມພອນໄປຂວາງທາງໄມ່ໃຫ້ສຳປະທານ ເພາະອັນນີ້ມັນແຕະຕ້ອງສະພາບແວດລ້ອມ. ໂຄງການຂອງສົມບັດສົມພອນລາກຕ່າງປະເທດເຂົ້າມາບອກວ່າ ອັນນີ້ມັນເປັນຜົນກະທົບ ພູດໃນກອງປະຊຸມເສີຍໆ ໄມ່ໄດ້ກີດຂວາງນະ. ສົມບັດສົມພອນແຄ່ພູດໃນກອງປະຊຸມວ່າ ຖ້າທຳແບບນີ້ບ້ານຈະເປັນແບບນີ້. ເປັນນັກວິຊາການເສີຍໆ ແຕ່ພູດໄມ່ເຂົ້າຂ້າງເຂົາ. ມັນເປັນການຂວາງຫູຂວາງຕາ ເຂົາຂຸດບໍ່ແຮ່ ເຂົາຂຸດບໍ່ ເຂົາສ້າງເຂື່ອນ ມັນຂວາງທາງເຂົາ. ສົມບັດສົມພອນກໍຕ້ອງຫາຍໄປ. ມັນໜ້າສົມເພດເວທະນານະ. ແລ້ວພວກທ່ານຄິດທີ່ເປັນຄົນນະ ທີ່ເປັນມະນຸດ ພວກທ່ານວ່າເປັນຄົນທີ່ພຸດທະສາສະໜາ ມັນຈິງໄໝເນຍ? ທັງປະເທດນີ້ມີສາສະໜາພຸດຈິງຫຼືໄມ່? ສົງໄສໄມ່ມີມັ້ງ ສົງໄສເປັນແຄ່ລະຄອນນະ ແມ່ນບໍ່ລະ? ສົງໄສໄມ່ມີສິນຈິງນະ ບໍ່ມີດອກສິນຫ້າສິນແປດນັ້ນ ບໍ່ມີ. ຄວາມຢາກຄວາມໂລບ ມະນຸດດ້ວຍກັນກໍບໍ່ມີດອກ. ມີແຕ່ກູໄດ້ຢ່າງດຽວ ກູກິນຢ່າງດຽວ ກູເອົາປຽບຢ່າງດຽວ. ນີ້ ຄິດເບິ່ງແມ້ພີ່ນ້ອງ ຄິດ ໃຫ້ພວກເຈົ້າຄິດ ຖ້າວ່າພວກເຈົ້າເປັນຄົນ. ຂ້ອຍເວົ້າອອກມາເບິດແລ້ວເດີ ເວົ້າອອກມາເບິດແລ້ວ ຂ້ອຍເປີດໃຈເບິດແລ້ວ. ພວກເຈົ້າຢາກຟັງກໍຟັງແຫຼະ ພວກເຈົ້າຢາກເຂົ້າໃຈກໍເຂົ້າໃຈ ວ່າມັນເກີດຫຍັງຂຶ້ນ. ມັນໄມ່ຄິດອະໄລກໍມັນໄມ່ໃຊ່ຄົນ ໃຊ່ໄໝຄະ? ພະກາງສຶກ ມັນໄມ່ໃຊ່ຄົນ ມັນໄມ່ໃຊ່ມະນຸດ. ມະນຸດໃນໂລກທີ່ເຂົາພັດທະນາ ໃນປະເທດທີ່ເຂົາພັດທະນາ ເຂົາປະນາມຄວາມຊົ່ວໃຊ່ໄໝ? ເຂົາປະນາມຜະເດັດການ ເຂົາປະນາມປະເທດໄຫນທີ່ໄປລຸກລານປະເທດອື່ນ ເຂົາປະນາມໝົດ. ປະເທດໄຫນທີ່ໄປແຊກແຊງກິດຈະການພາຍໃນຂອງການເມືອງຂອງປະເທດນັ້ນ ທີ່ໄມ່ໄດ້ເປັນທຳ ເຂົາແຊກແຊງໄດ້ແຄ່ການລະເມີດສິດທິມະນຸດ ການລະເມີດຫຼັກການສາກົນ ເຂົາລະເມີດ ການລະເມີດນີ້ເຂົາປະນາມ ການປະຕິວັດເຂົາກໍປະນາມ. ປະເທດໄຫນປະຕິວັດທາງການທະຫານ ເຂົາປະນາມໝົດ ເຂົາໄມ່ຮັບຮອງ ເຂົາປະຕິເສດ ເຫັນໄໝ? ທ່າທີຂອງເຂົາ ເຂົາເອົາທ່າທີນະ. ແຕ່ອ້າຍເຈົ້ານີ້ເອີຍ ທ່ານທອງລຸນ ທ່ານສອນໄຊ ເປັນຄົນດີ ເປັນຄົນສະຫຼາດ ໄດ້ປະລິນຍາເອກ ປະລິນຍາໂທ ພູດໄດ້ຫຼາຍພາສາ. ຈັ່ງແມ່ນ ໂອ້ຍ ຈອມປອມນະ ເປັນເລື່ອງຈອມປອມ ເປັນເລື່ອງໜ້າສະອິດສະອຽນນະ ໜ້າອາຍນະ. ຖ້າມີເລືອດມີຢາງ ມີຄວາມເປັນຄົນ ມີຄວາມເປັນມະນຸດ ມີກຽດສັກສີ ຄົງຈະໜ້າອາຍໄມ່ເບົານະ. ແຕ່ລຸງຄິດວ່າເຂົາບໍ່ເປັນຄົນແບບນັ້ນດອກເດີ ເຂົາເປັນຄົນເຫັນແກ່ຕົວເກີນໄປ. ເຂົາໄມ່ເຂົ້າໃຈ ເຂົາມີອຳນາດ ເຂົາຢຽບໂລກນີ້ສະເດືອງ. ເຂົາໄມ່ໄດ້ເປັນມະນຸດນະ ເຂົາເປັນເທວະດາ. ພວກເທວະດາເດີນດິນພວກນີ້ໄມ່ຮູ້ສຶກຮ້ອນໜາວອະໄລ. ເຂົາບໍ່ສົນໃຈ ຫາຍໄປເທົ່າໃດປີເຂົາກໍບໍ່ສົນໃຈ ເພາະເຂົາເປັນຄົນເອົາຫາຍໄປ. ມັນຂັດປະໂຫຍດເຂົາ ເຂົາຮ່ວມມືກັນ ເຂົາຮ່ວມມືກັນ. ນີ້ ລົດເກົ່າລົງນ້ຳຂອງ ເອົາລົງແກ້ງຢາງ ຫາຍໄປ ແລ້ວກໍມັດຫີນຖ່ວງຈົມລົງນ້ຳ ສົມບັດສົມພອນຫາຍໄປຢ່າງນັ້ນ ໄມ່ໄດ້ຝັງດິນນະ. ຜົມຮູ້ມາຈາກຄົນຄົນໜຶ່ງ ຕຳຫຼວດທີ່ເຂົາເສຍປະໂຫຍດນັ້ນແຫຼະ ທີ່ເຂົາໄດ້ກະທຳໄປແລ້ວ ເຂົາກໍຂ້າໄປແລ້ວແຫຼະ ຄົນນັ້ນເຂົາຂ້າປິດປາກແລ້ວ. ຕຳຫຼວດຄົນນັ້ນບອກເອງ ບອກວ່າເຂົາບັງຄັບໃຫ້ລາວເຮັດ ເອົາຫີນຜູກແລ້ວໄປຖິ້ມລົງນ້ຳ ສົມບັດສົມພອນນັ້ນ ໄປບອກເມຍລາວເດີ ເຂົາມັດໃສ່ຫີນຖິ້ມລົງນ້ຳ ກະຕຳຫຼວດລາວນັ້ນແລ້ວ ບັກຫ່າແດກທີ່ມັນເວົ້າຢູ່ໃນສະພານັ້ນແຫຼະ ບັກນັ້ນແຫຼະ. ບັກພົນເອກນັ້ນແຫຼະ ຖາມມັນໂລດ ບັກຜີປອບອັນນັ້ນນະ ສົມນັ້ນເປັນຜູ້ໃຫຍ່ບໍ? ເຈົ້າ ຂອບໃຈແສງອຸໄທເດີ. ລຸງເວົ້າຄວາມຈິງຫຼາຍແລ້ວດຽວນີ້ນະ ເພື່ອໃຫ້ຄົນຄິດ ໃຫ້ຄົນປ່ຽນໃຈ ຄົນເຂົ້າໃຈວ່າລາວນີ້ນະ ສິ່ງທີ່ຢາກໃຫ້ຈະເລີນຂຶ້ນມັນງ່າຍນິດດຽວ. ນີ້ແຫຼະ ມັນງ່າຍນິດດຽວ. ຢາກພັດທະນາປະເທດ ເປີດປະເທດເປັນປະຊາທິປະໄຕ ດັ່ງເຢຍລະມັນ ບໍ່ໄດ້ຕາຍ ບໍ່ມີຜູ້ໃດຕາຍ. ເຫັນຜູ້ໃດຕາຍຊັກງັກໆໂລດບໍ? ຄັນບັກທອງລຸນຊິຕາຍຊັກງັກໆ ໃຫ້ມັນຕາຍຊະຜູ້ດຽວມັນຫັ້ນ. ຄັນລາວເປັນປະຊາທິປະໄຕ ບັກທອງລຸນຕາຍ ກໍມັນຕາຍໄປຊະ. ໃຫ້ບັກສອນໄຊກັບບັກທອງລຸນຕາຍຊັກງັກໆ ລູກບັກໄກສອນມັນຕາຍຊັກງັກໆໄປໂລດ. ສາມຄົນນີ້ຕາຍຊັກງັກໆໄປ ເຮົາເສຍດາຍບໍ? ບໍ່ເສຍດາຍ ໄມ່ເສຍດາຍເລີຍ. ຖ້າລາວໄດ້ເປັນປະຊາທິປະໄຕແລ້ວ ຄົນລາວມີຄວາມສຸກ ເສດຖະກິດດີຂຶ້ນ ປົດໜີ້ປົດສິນອອກ ຄົນມີປັນຍານະມາປົດໜີ້ປົດສິນໃຫ້ປະເທດ ແລ້ວຕ້ອງປິດເລື່ອງການທີ່ໄປທຳລາຍ. ດຽວນີ້ມັນຊິເປີດບໍ່ແຮ່ເຂົາຂຸດອີກ ບັກໝາສີ່ແມ່ລູກບັກໄກສອນນັ້ນ ບັກໄຊສົມພອນນັ້ນ ບັກຊາດໝາອັນນີ້ກໍໄດ້. ກູດ່າມຶງທຸກມື້ທຸກວັນ ບັກໄຊສົມພອນ ດຽວມຶງຕາຍ. ບັກເວນ 500 ບັກຜີປອບ ພໍ່ມຶງມັນແກວຫົວຂອດ ມຶງກໍແກວຫົວຂອດ ບັກນີ້ກໍໄດ້ນະ. ຕັ້ງແຕ່ກ່ອນກູກໍບໍ່ເຄີຍຊັງແກວຫຼາຍປານນີ້. ກູມີໝູ່ເປັນແກວຢູ່ ແກວເສລີທັງຫຼວງຫຼາຍໃຜມາ ແຕ່ກູຊັງແກວຄອມມິວນິດນີ້ ຊັງແຮງດຽວນີ້ນະ. ກູຊັງແຮງທີ່ສຸດ ກູເບື່ອໜ່າຍທີ່ສຸດໃນໂລກນີ້ ເບື່ອໜ່າຍແກວຄອມມິວນິດທີ່ສຸດໃນໂລກອັນນີ້. ລອງລົງມາເປັນຈີນຄອມມິວນິດ ລອງລົງມາອີກເປັນໂຊວຽດຄອມມິວນິດ ຣັດເຊຍນັ້ນແຫຼະ ຜະເດັດການຣັດເຊຍ ຊັງອີ່ຫຼີ. ແຕ່ປະຊາຊົນຣັດເຊຍ ຂ້າພະເຈົ້າກໍຍັງບໍ່ໄດ້ຊັງເດ້ ເພາະວ່າເຂົາກໍເປັນວິກຕິມຄືກັນ ປະຊາຊົນນະ. ໂລກນີ້ຊິບໍ່ມີບໍ ແນວດີຈັກເທື່ອນີ້ ຊິບໍ່ມີບໍ? ສາທຸແມ້ ຟ້າຫຼັ່ນທົບຫົວມັນແທ້ແມ້. ບັກປູຕິນ ເຮັດສົງຄາມຊ່ອຍຈີນຍຶດໄຕ້ຫວັນ. ຖ້າໂດນັລ ທຣຳຍັງບໍ່ຕື່ນ ກໍໃຫ້ລາວຕື່ນຊະເດີ ຜູ້ໃດບໍ່ທັນຕື່ນນະ. ແຕ່ຂ້າພະເຈົ້າວ່າໂດນັລ ທຣຳນີ້ຄືຊິຮູ້ແລ້ວ ແຕ່ທຳທ່າຊື່ໆເດ້. ຂ້າພະເຈົ້າວ່າລາວທຳທ່າຊື່ໆເດ້. ຮອງປະທານາທິບໍດີບໍ? ມາໂກ ໂຣບິໂອບໍ? ເອົາເບິ່ງ ຈີນກັບຣັດເຊຍເຂົາເປັນແນວນັ້ນຢູ່ແລ້ວ. ຈະຍຶດໄຕ້ຫວັນນີ້.